ܓܣܢ ܝܘܣܦ ܬܐܘܡܐ، ܡܠܘܐܐ ܕܐܩܢܘܡܝܐ، ܣܕܪܐ 11، ܕܪܫܐ 11، الدرس 11. ܡܛܐ ܠܢ ܝܠܘܦ̈ܐ ܥܙܝܙ̈ܐ ܐܕܝܘܡ ܠܡܠܘܐܐ ܕܐܕܫ̈ܐ ܕܥܘܠܡܬܐ ܐܩܢܘܡܝܬܐ. ܟܬܒܚ ما هي أنواع العولمة الاقتصادية. ܐܝܬܠܢ ܬܪܝܢ ܐܕܫ̈ܐ، ܐܝܬܠܢ ܬܬܚ ܠܐܟܐ ܫܘܐܠܐ ܕܟܬܒܚ ܠܗ ܒܘܫ ܐܢܢܩܝܐ ܒܗܘܐ. ܐܟܐ ܐܝܬܠܢ ܬܪܝܢ ܨܘܒ̈ܐ ܐܝܬܠܗ، ܥܘܠܡܬܐ ܕܬܓܪܘܬܐ ܐܘܚܕܢܝܬܐ ܩܕܡܝܬܐ ܘܕܝܠܢܝܐ ܒܫܘܪܬܚܐ ܢܘܟܪܝܐ، الاستثمار الأجنبي. ܬܬܚ ܠܐܟܐ ܒܟܬܒܚ ܡܐ ܝܠܗ ܐܕܫ̈ܐ ܕܥܘܠܡܬܐ ܐܩܢܘܡܝܬܐ. ܬܪܝܢ ܐܕܫ̈ܐ ܐܝܬܠܢ. ܩܕܡܝܐ ܝܠܗ ܥܘܠܡܬܐ ܕܬܦܪܝܬܐ، عولمة الإنتاج. ܫܪܪܐ ܥܘܠܡܬܐ ܕܬܦܪܝܬܐ ܒܕܪܓܐ ܓܘܪܐ ܒܐܘܪܚܐ ܕܫܘܬܦܝ̈ܬܐ ܡܫܚܠܦ̈ܐ ܕܓܢܣܝܘܬܐ، المؤسسات مختلفة الجنسية، ܕܦܝܫܝ ܕܠܐ ܥܕܝܐ ܕܡܝܐ، ܘܥܘܠܡܬܐ ܕܬܦܪܝܬܐ ܡܫܘܪܐ ܠܗ ܒܣܩܐ ܐܕܫ̈ܐ ܚܕܬ̈ܐ ܓܘ ܦܠܚܬܐ ܕܦܘܠܚܢܐ ܐܘܚܕܢܝܐ. أكيد ܡܫܘܪܐ ܠܗ ܥܒܕܐ إقرار ܚܕ أنواع ܚܕܬܐ ܕܐܡܪܚ ܠܗ ܓܘ العمل العالمي ܐܘ ܦܘܠܚܢܐ ܬܒܝܠܝܐ. ܘܩܕܡ ܡܐ ܕܐܬܚ ܠܬܪܝܢܐ، ܗܪ ܠܐܟܐ ܐܝܬܠܢ ܨܘܒܐ ܩܕܡܝܐ ܘܨܘܒܐ ܬܪܝܢܐ. ܟܬܒܚ ܡܐ ܝܠܗ ܨܘܒܐ ܕܥܘܠܡܬܐ ܕܬܦܪܝܬܐ ܓܘ ܐܕܫܐ ܩܕܡܝܐ ܕܐܗܐ، عولمة الإنتاج. ܡܐ ܝܠܗ ܨܘܒܐ ܕܥܘܠܡܬܐ ܕܬܦܪܝܬܐ؟ ܐܝܬܠܢ ܨܘܒܐ ܩܕܡܝܐ ܝܠܗ ܥܘܠܡܬܐ ܕܬܓܪܘܬܐ ܐܘܚܕܢܝܬܐ، عولمة التجارة الدولية. ܘܐܝܒܗ ܦܥܘܐ، ܬܓܪܘܬܐ ܐܘܚܕܢܝܬܐ ܙܝܕ ܠܗ ܒܕܪܓܐ ܓܘܪܐ ܡܬܚܐ ܕܝܘܒܠܐ ܕ90، التجارة الدولية ܕܐܡܪܚ ܠܗ، ܙܝܕ ܠܗ ܒܚܕ ܡܬܚܐ ܪܒܐ ܓܘܪܐ في عصر التسعينات، ܡܢ ܕܪܐ ܕ20. ܟܕ ܡܛܐ ܠܗ ܡܢ ܡܨܥܐ ܕܪܘܝܬܐ ܕܬܓܪܘܬܐ ܬܒܝܠܝܬܐ ܥܦܝܦܐ ܕܡܨܥܐ ܕܪܘܝܬܐ ܕܡܦܪܝܢܐ ܕܘܟܬܢܝܐ. ܡܛܐ ܠܗ ضعف إنتاج المحلي ܕܐܡܪܚ ܠܗ ܐܘ الناتج الكلي. ܘܙܝܕ ܠܗ ܡܦܪܝܢܐ ܕܘܟܬܢܝܐ ܟܘܢܫܐ ܬܒܝܠܝܐ ܓܘ ܫܢܬܐ ܕ1995 ܒܚܡܘܬܐ ܕ5 ܓܘܡܐ ܒܕܪܚ ܠܗ فراغ. ܙܝܕ ܠܗ 5%، ܒܥܕܢܐ ܕܙܝܕ ܠܗ ܡܨܥܐ ܕܪܘܝܬܐ ܕܬܓܪܘܬܐ ܬܒܝܠܝܬܐ، ܝܘܚ ܡܚܟܘܝܐ ܒܣ تجارة دولية، ܗܐ؟ ܒܐܕ ܫܢܬܐ ܒܚܡܘܬܐ 9%. ܡܦܪܝܢܐ ܕܘܟܬܢܝܐ ܟܘܢܫܐ ܬܒܝܠܝܐ ܕܝܗ ܙܝܕ ܠܗ ܡܢ ܫܢܬܐ ܕ95 ܒܚܡܘܬܐ ܕ5 ܓܘܡܐ ܒܠܚܘܕ. ܒܥܕܢܐ ܕܙܝܕ ܠܗ ܡܨܥܐ ܕܪܘܝܬܐ ܕܬܓܪܘܬܐ ܬܒܝܠܝܬܐ ܒܐܕ ܫܢܬܐ ܒܚܡܘܬܐ 9 ܓܘܡܐ. ܐܘ 5% ܡܘ ܙܝܕ ܠܗ، ܒܣ ܬܓܪܘܬܐ ܬܒܝܠܝܬܐ ܒنفس ܫܢܬܐ ܙܝܕ ܠܗ 9%. ܙܝܕܬܐ ܕܡܨܥܐ ܕܬܓܪܘܬܐ ܐܘܚܕܢܝܬܐ، زيادة معدل تجارة، ܬܓܪܘܬܐ ܕܬܓܘܪܬܐ ܐܘܚܕܢܝܬܐ، تجارة السلع الدولية ܕܐܡܪܚ ܠܗ. ܟܕ ܡܛܐ ܠܗ ܡܨܥܐ ܕܪܘܝܬܐ ܕܬܓܪܘܬܐ ܐܘܚܕܢܝܬܐ ܓܘ ܬܓܪ̈ܬܐ ܘܬܫܡܫܝ̈ܬܐ 11.2، 11.2 ܓܘ ܫܢܬܐ، ܓܘ ܐܡܐ، ܓܘ ܫܢܬܐ 2000. ܦܘܪܫܘܢܝܐ ܒܫܢܬܐ ܕ1999، سنة 1999، ܟܘܝܠܐ ܡܛܐ ܠܗ 7759 ܡܠܝܪ̈ܐ ܕܘܠܪ̈ܐ، 7759 دولار. ܒܥܕܢܐ ܕܡܛܐ ܠܗ ܡܦܪܝܢܐ ܕܘܟܬܢܝܐ ܟܘܢܫܐ ܠܬܒܝܠ سنة 2000 ܒܟܡܝܘܬܐ 3 ܡܠܝܪ̈ܐ، 31171 مليار دولار، ܘܡܨܥܐ ܕܪܘܝܬܐ 4.7 ܓܘ ܐܡܐ، ܦܘܪܫܘܢܝܐ ܒܫܢܬܐ ܕ1999. ܝܥܢܝ ܕܚܙܚ سنة 2000 ܗܘܐ 31، 100، عن سنة 1999 ܒܟܠ فرق ܡܛܐ ܠܗ 7759 مليار دولار. ܒܥܕܢܐ ܕܡܛܐ ܠܗ ܡܦܪܝܢܐ ܕܘܟܬܢܝܐ، الناتج المحلي ܕܐܡܪܚ ܠܗ، ܟܘܢܫܐ ܬܒܝܠܝܐ، المجموع العالمي، سنة 2000 ܒܟܡܝܘܬܐ ܕ31171 مليار دولار، وبمعدل نمو 4.7% مقارنة بسنة 99. ܝܥܢܝ ܡܩܪܢܚ، 99 ܐܘܐ رقم ܝܠܗ، ܘܒ2000 ܐܘܐ ܝܠܗ. ܙܝܕ ܠܗ معدل ܪܘܝܬܐ 4.7 ܓܘ ܐܡܐ، بمعدل 4.7%. ܣܘܟܠܐ ܝܠܗ ܬܓܪܘܬܐ ܐܘܚܕܢܝܬܐ، ܬܓܪܘܬܐ ܙܝܕ ܠܗ، ܬܓܘܪܬܐ ܙܝܕ ܠܗ ܒܡܨܥܐ ܪܒܐ ܡܢ ܥܦܝܦܐ ܘܦܠܓܐ. للنصف، ضعف ونص ܙܝܕ ܠܗ. ܡܨܥܐ ܕܪܘܝܬܐ ܡܦܪܝܢܐ ܕܘܟܬܢܝܐ ܟܘܢܫܐ ܬܒܝܠܝܐ، 12.5% ܠܬܓܪܘܬܐ، ܦܘܪܫܘܢܝܐ ܒܡܨܥܐ ܕܪܘܝܬܐ ܕܡܦܪܝܢܐ ܕܘܟܬܢܝܐ ܡܛܝܐ ܠ4.7%. ܝܥܢܝ 12، فرق ܒܝܢܬܝܗܝ 12.5% ܒܝܢ 4.7%. ܨܘܒܐ ܬܪܝܢܐ ܝܠܗ ܫܘܪܬܚܐ ܢܘܟܪܝܐ ܬܪܝܨܐ ܚܕ ܪܫܐ. ܝܠܗ الاستثمار الأجنبي المباشر. ܫܘܪܬܚܐ ܝܠܗ استثمار ܐܡܝܪܢ. ܡܬܪܨܐ ܫܘܬܦܘܝܬ̈ܐ ܡܫܚܠܦ̈ܐ ܕܓܢܣܝܘܬܐ، المؤسسات مختلفة الجنسية ܕܐܡܪܚ ܠܗ، ܣܬܪܬܝܓܝܘܬܐ ܬܦܪܝܬܢܝܬܐ ܘܙܒܢܢܝܬܐ ܟܕ ܚܫܒܐ ܬܒܝܠ ܓܘ ܟܘܢܫܐ ܚܕܬܐ، ܫܘܩܐ ܐܢ ܝܗܘܐ ܫܘܩܐ ܥܒܘܕܝܐ ܐܘ ܫܘܩܐ ܚܘܫܬܢܝܐ. ܚܣܒܐ ܠܗ ܥܠܡ ܝܠܗ ܫܘܩܐ ܚܕ ܥܒܘܕܢܝܐ ܐܘ ܚܘܫܬܢܝܐ. ܐܟܐ ܐܝܬܠܢ ܥܠܠ ܙܝܕ ܠܗ ܡܨܥܕ ܪܘܝܬܐ ܕܫܘܪܬܚܐ ܢܘܟܪܝܐ ܬܪܝܨܐ ܒܡܨܥܐ ܡܣܪܘܒܐ ܘܪܒܐ ܡܢ ܡܨܥܕ ܪܘܝܬܐ ܕܬܓܪܘܬܐ ܐܘܚܕܢܝܬܐ ܐܘ ܬܒܝܠܝܬܐ. ܙܝܕ ܠܗ معدل النمو الاستثماري ܕܐܡܪܚ ܠܗ الأجنبي زيادة متسارعة. ܦܘܢܝܐ ܟܕ ܝܗܘܐ ܡܨܥܐ ܕܪܘܝܬܐ ܫܘܪܬܚܐ ܢܘܟܪܝܐ ܬܪܝܨܐ ܡܬܚܐ ܕ90 ܕܕܪܐ ܕ20، في فترة التسعينات، الاستثمار الأجنبي ܡܛܝܐ ܓܘ ܡܨܥܐ ܠ12%. ܐܝܟ ܕܪܡܙܐ ܝܠܗ ܫܘܬܦܘܝܬ̈ܐ ܡܫܚܠܦ̈ܐ ܕܓܢܣܝܘܬܐ، المؤسسات مختلفة الجنسيات. ܝܥܢܝ ܡܐ ܝܠܗ قصدي؟ ܝܥܢܝ أكثر من دولة ܥܒܝܪܐ ܓܘ ܚܕ مؤسسة، ܟܠ ܚܕ ܐܝܬܠܗ ܫܡܐ ܒܓܢܗ. ܦܩܕ ܠܗ ܒܚܝܠܐ ܐܗܐ ܨܘܒܐ ܠܚܬܬܐ ܕܙܘܕܐ ܡܢ ܥܘܠܡܬܐ ܘܗܘ ܡܘܦܪܐ ܠܗ ܒܓܪܐ ܙܘܕܢ̈ܐ ܡܢ ܩܝܡܐ ܣܬܪܬܝܓܝܐ ܒܝܢܝܗܝ ܠܚܘܕܬ ܙܘܕܢܐ ܡܢ ܥܘܠܡܬܐ ܕܥܡܠܝܬܐ ܓܘ ܓܓܠܐ ܬܟܢܘܠܘܓܝܐ ܘܫܘܩܐ. أكيد. ܥܒܕ ܠܗ ܚܕܟܡܐ ܩܝܡܐ ܣܬܪܬܝܓܝܐ ܘܙܘܕܢ̈ܐ ܡܢ ܥܘܠܡܬܐ ܕܥܡܠܝܬܐ ܓܘ ܓܓܠܐ، أكيد ܓܘ مجال، خاصة ܓܘ مجال التكنولوجيا والسوق، ܓܘ مجال تكنولوجيا ܘܫܘܩܐ. ܒܬ ܐܬܚ ܐܝܬܠܢ بعدين ܥܘܠܡܬܐ ܡܠܝܬܐ، ܐܕܫܐ ܬܪܝܢܐ ܡܐܟ ܕܐܡܝܪܢ ܐܢܐ ܡܗܐ ܝܠܗ ܐܕܫܐ ܕܥܘܠܡܬܐ ܐܝܩܘܢܘܡܝܬܐ، أنواع العولمة الاقتصادية. أول شي ܫܩܠܢ ܥܘܠܡܬܐ ܕܬܦܪܝܬܐ ܕܝܠܗ عولمة الإنتاج، ܘܕܐܗܐ ܗܘܚ ܒܫܩܠܐ ܥܘܠܡܬܐ ܡܠܝܬܐ، العولمة المالية. ܝܠܗ ܡܦܪܝܢܐ ܐܣܝܐ ܠܥܡܠܝܬܐ ܕܚܘܪܪܐ ܡܠܝܐ ܘܫܚܠܦܬܐ ܠܡܕܦܝܐ ܫܡܗܐ ܒܦܘܬܚܐ ܡܠܝܐ ܡܕ ܡܥܒܪ ܠܟܡܝܠܘܬܐ ܘܐܣܪܬܐ ܕܫܘܩܐ ܡܠܝܐ ܕܘܟܬܢܝܐ ܒܬܒܝܠ ܒܪܝܐ ܒܐܘܪܚܐ ܕܫܝܦܬܐ ܕܩܘܕܐ ܥܠ ܙܘܥܐ ܕܪܫ ܡܠܐ. ܐܡܝܪܢ ܝܠܗ ܡܦܪܝܢܐ ܐܣܝܐ، المنتج الأساسي ܕܐܡܪܚ ܠܗ ܠܥܡܠܝܬܐ ܕܚܘܪܪܐ، التحرر المالي، وتبديل ܡܕܦܝܐ ܫܡܗܐ ܒܦܘܬܚܐ ܡܠܝܐ، الانفتاح المالي ܕܐܡܪܚ، ܡܕ ܡܥܒܪ ܠܟܡܝܠܘܬܐ ܘܐܣܪܬܐ ܕܫܘܩܐ ܡܠܝܐ ܕܘܟܬܢܝܐ ܒܬܒܝܠ، ربط السوق المالي المحلي بالعالم، بالدول العالمية. ܒܪܝܐ ܒܐܘܪܚܐ ܕܫܝܦܬܐ ܕܩܘܕܐ، مسح الحدود أو شطب الحدود، شطب القيود، رفع القيود ܥܠ ܙܘܥܐ ܕܪܫ ܡܠܐ، رفع القيود على حركة رأس المال بين دولة ܘܐܚܪܬܐ، بين ܐܘܚܕܢܘܬܐ ܘܐܚܪܬܐ. ܓܘ ܕܐܝܐ نقطة ܩܕܡܝܬܐ ܐܝܒܢ ܡܬܒܚ ܫܘܐܠܐ: ܡܐ ܝܠܗ ܡܚܘܝܢܐ ܕܡܨܝܬܐ ܝܠܗ ܒܝܗܝ ܡܚܘܝܬܐ ܥܠ ܥܘܠܡܬܐ ܡܠܝܬܐ؟ ܡܐ ܝܠܗ ܡܚܘܝܢܐ ܕܡܨܚ ܡܚܘܝܚ ܒܝܗܝ ܡܚܘܝܬܐ ܥܠ ܥܘܠܡܬܐ ܡܠܝܬܐ؟ ܕܡܨܚ ܡܘܕܚܚ ܒܕܝܗ العولمة المالية. ܢܘܩܙܐ ܩܕܡܝܬܐ، ܡܚܘܝܢܐ ܩܕܡܝܐ، ܕܝܠܢܝܐ ܒܛܘܘܪܐ ܕܓܘܫܡܐ ܕܥܡܠܝܬ̈ܐ، تطور حجم العمليات، ܐܡܪܚ ܠܗ عبر ܬܚܘܒܐ، عبر الحدود، ܓܘ ܪܫܡܐ ܘܐܫܛܢ̈ܐ ܓܘ ܐܘܚܕܢ̈ܐ ܨܢܘܥܬܢܝ̈ܐ ܡܬܩܕܡܢ̈ܐ، في الدول الصناعية المتقدمة. ܟܕ ܪܡܙܝ ܒܘܝܢܐ ܕܥܡܠܝܬ̈ܐ ܒܪܝܐ ܓܘܗ ܡܛܦܣܢ ܒܘܫ ܒܨܘܪܐ ܡܢ 10 ܓܘ 100 ܡܢ ܡܦܪܝܢܐ ܕܘܟܬܢܝܐ، أقل من 10% من الإنتاج المحلي، إجمالي الإنتاج المحلي، ܓܘ ܐܢܝ ܐܘܚܕܢܘܬ̈ܐ ܓܘ ܫܢܬܐ ܕ1980، في سنة 1980. ܒܥܕܢܐ ܕܡܛܐ ܠܗ ܠܡܕ ܙܝܕ ܡܢ 100 ܓܘ 100، 100%، ܓܘ ܟܠ ܡܢ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ ܘܐܠܡܢܝܐ ܫܢܬܐ ܕ1966. ܕܪܚ ܠܗ ܣܦܘܩܝܐ ܐܢܐ، سنة 1966، ܠܡܕ ܙܝܕ ܡܢ 200 ܓܘ 100 ܓܘ ܦܪܢܣܐ ܘܐܝܛܠܝܐ ܘܟܢܕܐ ܡܢ ܗܝ ܫܢܬܐ. ܐܢܝ ܫܢܬܐ 1966. ܡܚܘܝܢܐ ܬܪܝܢܐ ܕܝܠܢܝܐ ܒܛܘܘܪܐ ܕܡܚܕܬܬܐ ܕܟܣܦܐ ܢܘܟܪܝܐ ܥܠ ܫܘܝܐ ܬܒܝܠܝܐ، ܕܐܡܪܚ ܠܗ النقد الأجنبي على المستوى العالمي. ܟܕ ܚܘܫܒܢܐ ܡܚܘܝܐ ܡܨܥܐ ܕܓܘܫܡܐ ܕܦܠܚܬܐ ܝܘܡܝܬܐ ܓܘ ܫܘܩܐ ܕܨܪܦܐ ܢܘܟܪܝܐ ܪܡ ܠܗ ܡܢ 200 ܡܠܝܪ̈ܐ ܕܘܠܪ̈ܐ، سوق الصرف الأجنبي ܕܐܡܪܚ ܠܗ، ܫܢܬܐ ܕ1995، ܘܝܠܗ ܡܕ ܙܝܕ 84 ܓܘ 100 ܡܢ ܙܘܗܪܐ ܐܘܚܕܢܝܐ ܠܟܠܝܗܝ ܐܘܚܕܢ̈ܐ ܕܬܒܝܠ ܓܘ ܗܝ ܫܢܬܐ، من الاحتياطي المالي ܓܘ ܕܗܝ ܫܢܬܐ. ܒܐܙܚ ܝܠܘܦ̈ܐ، ܐܝܬܠܢ ܐܘܪܓܢܝܘܬܐ ܕܥܘܠܡܬܐ، آلية العولمة. ܡܓܪܒ ܚܝܠܐ ܪܫܝܐ، ܪܫ ܡܠܝܐ ܥܒܘܕܝܐ ܓܘ ܛܟܣܐ ܐܘܚܕܢܝܐ، ܕܫܪܪ ܥܘܠܡܬܐ ܐܩܢܘܡܝܬܐ ܘܣܝܣܝܬܐ ܘܟܢܘܫܝܝܬܐ ܘܪܢܝܝܬܐ ܘܡܪܕܘܬܢܝܬܐ ܘܐܦ ܓܝܣܝܬܐ، ܥܒܪ ܟܢܘܫܬܐ ܡܢ ܐܘܪܓܢ̈ܐ ܘܬܒܝܠܝ̈ܐ. ܐܝܬܠܢ دائما مجرب ܚܝܠܐ ܪܫܡܠܝܐ، ܚܝܠ رأس المال، قوة رأس المال، ܕܐܡܪܚ ܕܝܠܗ ܚܕ ܡܢ ܐܣܛܘܟܣ̈ܐ ܐܢܢܩܝ̈ܐ، ܐܣܛܘܟܣܐ ܕܬܦܪܝܬܐ، مؤثر ܓܘ ܛܟܣܐ ܥܒܘܕܐ، ܓܘ ܛܟܣܐ ܐܘܚܕܢܝܐ، مؤثر ܓܘ النظام الدولي. ܘܫܪܪ ܥܘܠܡܬܐ ܐܝܩܘܢܘܡܝܬܐ ܘܣܝܣܝܬܐ ܘܟܢܘܫܝܝܬܐ ܘܪܢܝܝܬܐ ܘܡܪܕܘܬܢܝܬܐ ܕܐܡܪܚ محققة ܠܗ العولمة الاقتصادية والسياسية والاجتماعية والفكرية والثقافية ܘܐܦ ܓܝܣܝܬܐ، وأيضا العسكرية، ܥܒܪ ܟܢܘܫܬܐ ܡܢ ܐܘܪܓܢ̈ܐ ܘܫܒܝܠ̈ܐ حسب، يعني تعدد من الآليات والوسائل. ܘܐܢܐ ܛܦܣܢܝ ܠܝ ܝܘܠܢ ܛܘܦܣܐ ܠܐܟܐ ܒܫܬܐܣܝܬ̈ܐ ܟܣܦܝ̈ܐ ܘܡܠܝ̈ܐ ܘܐܘܚܕܢ̈ܐ، مثلا مؤسسة Bretton Woods، ܛܟܣܬܐ ܕܬܓܪܘܬܐ ܐܘܚܕܢܝܬܐ WTO، ܘܐܝܬܠܢ ܐܝܐ ܕܫܩܠܚ ܠܗ ܓܘ ܣܕܪܐ ܬܪܝܥܣܝܪܝܐ بالتفصيل، ܫܘܬܦܝܬ̈ܐ ܕܡܫܚܠܦܐ ܕܓܢܣܝܘܬܐ، المؤسسات مختلفة الجنسية، multinational companies، ܘܐܝܬܠܢ ܩܝܡܐ ܕܢܐܬܘ، معاهدة ناتو، ܘܒܝܬ ܣܡܟܐ ܐܝܩܘܢܘܡܝܐ ܬܒܝܠܝܐ دافوس. ܐܢܐ ܝܠܗ ܚܕܟܡܐ ܛܘܦܣ̈ܐ ܠܐܘܪܓܢܝܘܬܐ ܕܥܘܠܡܬܐ. ܐܟܐ ܐܝܬܠܢ ܡܐ ܝܠܗ ܛܟܣ̈ܐ ܪ̈ܫܝܐ ܕܚܒܫܐ ܥܠܝܗܝ ܥܘܠܡܬܐ ܐܝܩܘܢܘܡܝܬܐ. ܒܕܪܚ ܫܘܐܠܐ، ܡܐ ܝܠܗ ܛܟܣ̈ܐ ܐܢܢܩܝ̈ܐ، ܛܟܣ̈ܐ ܪ̈ܫܝܐ ܕܚܒܫܐ ܥܠܝܗܝ ܥܘܠܡܬܐ ܐܝܩܘܢܘܡܝܬܐ؟ ܐܝܬܠܢ ܐܟܐ ܢܘܩܙܐ ܒܕܪܚ واحد، ܛܟܣܐ ܟܣܦܝܐ ܐܘܚܕܢܝܐ، النظام النقدي الدولي. ܬܪܝܢܐ، ܛܟܣܐ ܡܠܝܐ ܐܘܚܕܢܝܐ، النظام المالي الدولي. ܬܠܝܬܝܐ، ܛܟܣܐ ܬܓܪܘܬܢܝܐ ܐܘܚܕܢܝܐ. ܝܥܢܝ ܬܠܬܐ ܝܠܗ: ܟܣܦܝܐ، ܡܠܝܐ، ܬܓܪܘܬܢܝܐ، تجاري الدولي. ܬܢܝ ܫܘܐܠܐ ܚܕ ܓܗܐ ܐܚܪܬܐ، ܡܐ ܝܠܗ ܛܟܣ̈ܐ ܪ̈ܫܝܐ ܕܚܒܫܐ ܥܠܝܗܝ ܥܘܠܡܬܐ ܐܝܩܘܢܘܡܝܬܐ؟ ما هي أهم المنظمات أو الأنظمة الرئيسية ܕܐܡܪܚ تحتوي عليها العولمة الاقتصادية؟ ܬܠܬܐ ܛܟܣ̈ܐ ܝܠܗ: ܟܣܦܝܐ ܐܘܚܕܢܝܐ، النقدي الدولي، ܛܟܣܝܐ ܡܠܝܐ، النقدي المالي، ܘܛܟܣܐ ܬܓܪܘܬܢܝܐ ܐܘܚܕܢܝܐ، التجاري الدولي. ܕܐܗܐ ܒܫܩܠܚ، آخر شي ܡܢܕܝ ܐܚܪܝܐ ܝܠܘܦܢ ܒܫܩܠܚ، ܐܟܐ ܡܨܚ ܟܬܒܚ ܫܘܐܠܐ ܠܬܚܬ ܦܬܐ، ܡܐ ܝܠܗ ܐܢܢܩܝܐ ܕܡܛܟܣܝܬ̈ܐ ܕܩܝܡܝ ܥܠ ܡܕܒܪܢܘܬܐ ܕܛܟܣܐ ܕܥܘܠܡܬܐ ܐܝܩܘܢܘܡܝܬܐ؟ أهم المنظمات ܕܐܝܬܠܗ علاقة بإدارة منظمة، بإدارة نظام العولمة الاقتصادية. ܬܢܝ ܫܘܐܠܐ ܚܕ ܓܗܐ ܐܚܪܬܐ، ܡܐ ܝܠܗ ܐܢܢܩܝܐ ܕܡܛܟܣܝܬ̈ܐ ܕܩܝܡܝ ܥܠ ܡܕܒܪܢܘܬܐ ܕܛܟܣܐ ܕܥܘܠܡܬܐ ܐܝܩܘܢܘܡܝܬܐ؟ ܩܝܡܝ ܥܠ ܐܣܐ ܕܡܕܒܪܢܘܬܐ ܕܛܟܣܐ ܕܥܘܠܡܬܐ ܐܝܩܘܢܘܡܝܬܐ. أهم المنظمات ܕܐܡܪܚ ܠܗ. أول منظمة ܒܟܬܒܚ ܠܗ ܝܠܗ ܨܢܕܘܩܐ ܕܟܣܦܐ ܐܘܚܕܢܝܐ. ܗܘܠܐ ܐܝܐ ܕܪܚ ܠܗ واحد. ܦܘܢܝܐ ܝܠܗ ܗܘܐ. ܨܢܕܘܩܐ ܕܟܣܦܐ ܐܘܚܕܢܝܐ. ܗܘܠܐ. IMF. ܘܡܢܕܝ ܬܪܝܢܐ ܐܝܬܠܢ ܒܢܟܐ ܐܘܚܕܢܝܐ. ܗܘܠܐ. WB، World Bank. ܐܝܐ ܬܪܝܢܐ. ܛܟܣܬܐ ܬܠܝܬܝܬܐ ܝܠܗ ܡܛܟܣܬܐ ܕܬܓܪܘܬܐ ܬܒܝܠܝܬܐ ܒܕܪܚ ܠܗ، العالمية. ܗܘܠܐ. World Trade Organization، منظمة التجارة العالمية ܕܐܡܪܚ ܠܗ. ܐܢܐ ܝܠܗ منظمة التجارة العالمية، World Trade Organization، WTO. ܬܠܬܐ ܡܛܟܣܝܬ̈ܐ ܝܠܗ. ܐܡܝܪܢ، ܘܩܝܡܝ ܐܢܐ ܡܛܟܣܝܬ̈ܐ ܡܕܒܪܢܘܬܐ ܕܣܝܣܘܬܐ ܐܝܩܘܢܘܡܝܬܐ ܠܥܘܠܡܬܐ. ܝܥܒܕܝ بإدارة السياسة الاقتصادية ܕܐܡܪܚ ܠܗ للعولمة. ܐܘ ܡܕܒܪܢܘܬܐ ܕܛܟܣܐ ܕܥܘܠܡܬܐ ܐܝܩܘܢܘܡܝܬܐ، العولمة الاقتصادية. ܟܕ ܨܢܕܘܩܐ ܕܟܣܦܐ ܐܘܚܕܢܝܐ ܡܕܝܠܢܝܐ ܝܠܗ ܡܕܒܪܢܘܬܐ ܕܣܝܣܘܬܐ ܟܣܦܝܬܐ. ܝܡܨܚ ܕܪܚ ܠܗ ܣܦܘܚܝܐ ܐܘܐ، مثلا صندوق النقد الدولي ܐܝܬ ܠܗ علاقة بإدارة السياسة النقدية. ܘܒܢܟܐ ܐܘܚܕܢܝܐ ܡܕܝܠܢܝܐ ܝܠܗ ܡܕܒܪܢܘܬܐ ܕܣܝܣܘܬܐ ܡܠܝܬܐ. ܟܡ ܠܚܘܕܐ ܕܪܚ ܠܗ ܣܦܘܚܝܐ السياسة المالية. ܛܟܣܬܐ ܕܬܓܪܘܬܐ ܐܘܚܕܢܝܬܐ ܡܕܝܠܢܝܐ ܡܕܒܪܢܘܬܐ ܕܣܝܣܘܬܐ ܕܬܓܪܘܬܐ ܬܒܝܠܝܬܐ. ܟܡ ܠܚܘܕܐ ܐܝܬܠܢ ܟܣܦܝܬܐ ܘܡܠܝܬܐ ܘܬܓܪܘܬܐ ܬܒܝܠܝܬܐ. ܐܢܐ مهم ܝܠܗ ܕܝܕܥܚ ܠܗ ܟܠ ܚܕ ܐܝܢܝ ܝܠܗ ܐܝܬ ܠܗ علاقة ܡܕܒܪܢܘܬܐ ܕܐܢܝ، ܐܝܢܝ ܡܕܝܠܢܝܐ ܝܠܗ ܒܐܝܢܝ. ܬܢܚ ܚܕ ܓܗܐ ܐܚܪܬܐ، ܬܠܬܐ ܡܛܟܣܝܬ̈ܐ ܐܝܬܠܢ ܐܘܚܕܢܝ̈ܐ. ܝܠܗ ܐܢܐ ܡܛܟܣܝܬ̈ܐ ܡܗܐ ܝܠܗ ܕܩܝܡܝ ܥܠ ܡܕܒܪܢܘܬܐ ܕܛܟܣܐ ܕܥܘܠܡܬܐ ܕܐܝܩܘܢܘܡܝܬܐ، ܝܥܢܝ ܐܝܬ ܠܗ علاقة بالعولمة الاقتصادية ܡܐܟ ܕܐܡܝܪܢ. ܬܠܬܐ ܡܛܟܣܝܬ̈ܐ ܝܠܗ، ܕܐܝܬ ܠܗ علاقة بالعولمة الاقتصادية ܕܐܡܪܚ ܠܗ، ܕܝܠܗ ܕܐܡܪܚ ܠܗ ܛܟܣܬܐ ܨܢܕܘܩܐ ܕܟܣܦܐ ܐܘܚܕܢܝܐ، IMF، ܐܘ رمز ܕܝܗ الأجنبي اختصارات ܝܠܗ، ܘܐܝܬܠܢ ܒܢܟܐ ܐܘܚܕܢܝܐ WB، ܘܐܝܬܠܢ ܛܟܣܬܐ ܐܝܐ income monetary، ܨܢܕܘܩܐ ܕܟܣܦܐ ܐܘܚܕܢܝܐ ܐܝܬܠܢ، ܘܒܢܟܐ ܐܘܚܕܢܝܐ WB، ܡܛܟܣܬܐ ܕܬܓܪܘܬܐ ܐܘܚܕܢܝܬܐ WTO، World Trade Organization، World Bank. ܐܢܐ ܝܠܗ ܬܠܬܐ ܡܛܟܣܝܬ̈ܐ، International Monetary Funds، ܘܐܝܬܠܢ WB، ܛܟܣܬܐ ܕܬܓܪܘܬܐ ܐܘܚܕܢܝܬܐ، ܘܐܝܬܠܢ WTO. ܝܠܗ ܐܢܐ ܡܛܟܣܝܬ̈ܐ ܕܐܝܬ ܠܗ علاقة ܡܕܒܪܢܘܬܐ ܕܛܟܣܐ ܕܥܘܠܡܬܐ ܐܩܢܘܡܝܬܐ، ܘܐܡܝܪܢ ܟܠ ܚܕ ܠܙܡ ܝܕܥܚ ܨܢܕܘܩܐ ܕܟܣܦܐ ܐܘܚܕܢܝܐ ܝܠܗ ܡܕܝܠܢܝܐ ܒܡܕܒܪܢܘܬܐ ܕܣܝܣܝܬܐ ܟܣܦܝܬܐ، ܐܡܝܪܢ ܕܪܚ ܠܗ فراغ ܬܕ ܡܢܬܒܗܚ. صندوق النقد الدولي ܒܡܐ ܝܠܗ متخصص؟ متخصص بإدارة السياسة النقدية. ܘܒܢܟܐ ܐܘܚܕܢܝܐ ܒܡܐ ܝܠܗ متخصص؟ بإدارة ܡܕܒܪܢܘܬܐ ܕܣܝܣܝܬܐ ܡܠܝܬܐ. ܘܡܛܟܣܬܐ ܕܬܓܪܘܬܐ ܐܘܚܕܢܝܬܐ ܒܡܐ ܝܠܗ متخصصة؟ ܒܡܕܒܪܢܘܬܐ ܕܣܝܣܘܬܐ ܕܬܓܪܘܬܐ ܬܒܝܠܝܬܐ. ܐܡܝܪܢ ܐܢܐ ܒܕܪܚ ܠܗ ܣܦܘܩܝܐ: ܣܝܣܘܬܐ ܟܣܦܝܬܐ، ܣܝܣܘܬܐ ܡܠܝܬܐ، ܘܣܝܣܘܬܐ ܕܬܓܪܘܬܐ ܬܒܝܠܝܬܐ، سياسة التجارة العالمية. ܗܪ ܗܕܟ ܝܠܘܦ̈ܐ، ܚܬܢܝܬܐ ܕܐܡܪܚ مراجعة سريعة ܠܥܘܠܡܬܐ، ܕܝܠܗ ܚܕ ܡܢ ܐܢܢܩܝܐ ܕܡܠܘܐܐ ܕܐܡܪܚ ܐܕܝܘܡ، ܕܫܩܠܢ ܡܝܕܥܬܐ ܕܝܗ ܘܕܐܠܢ ܐܕܝܘܡ ܥܠܡܐ ܝܠܗ ܡܐܟ ܡܬܐ ܙܥܘܪܬܐ، ܝܠܗ ܚܕ قرية صغيرة. ܫܩܠܢ بعدين ܥܘܠܡܬܐ ܐܩܢܘܡܝܬܐ ܘܡܝܕܥܬܐ ܕܝܗ، ܘܫܩܠܢ ܐܘܪܓܢܝܘܬܐ ܕܥܘܠܡܬܐ، آلية العولمة ܕܐܡܪܚ ܠܗ، ܘܫܩܠܢ ܡܫܩܠܐ ܕܒܪܝܬܐ ܬܫܥܝܬܢܝܬܐ ܠܥܘܠܡܬܐ، ܘܩܡ ܦܪܫܚ ܠܗ ܠܚܡܫܐ ܡܫܩܠ̈ܐ، ܘܫܩܠܢ ܡܫܩܠܐ ܕܥܒܪ ܠܗ ܒܝܗܝ ܥܘܠܡܬܐ ܗܠ ܡܛܐ ܠܗ ܠܐܣܟܝܡܐ ܕܪܝܐ، ܕܝܠܗ ܬܠܬܐ ܡܫܩܠ̈ܐ ܬܘܐ، ܡܫܩܠܐ ܬܓܪܝܐ ܘܡܫܩܠܐ ܪܫܡܠܐ ܬܓܪܝܐ ܘܡܫܩܠܐ ܨܢܘܥܬܢܝܐ ܘܡܫܩܠܐ ܪܫܡܠܝܐ ܕܪܝܐ، ܘܟܠ ܚܕ ܘܫܝܬܐ ܕܝܗ ܕܐܡܪܚ ܠܗ. بعدين ܫܩܠܢ ܕܝܠܝܬ̈ܐ ܕܥܘܠܡܬܐ ܐܩܢܘܡܝܬܐ، خصائص العولمة الاقتصادية، خصائص العولمة الاقتصادية. ܫܩܠܢ ܡܪܘܬܐ ܕܐܘܪܓܢܝܘܬܐ ܕܫܘܩܐ ܕܒܥܝܬܐ ܠܩܢܝܬܐ، ܘܐܝܬܠܢ ܙܘܥܝܘܬܐ ܕܣܘܟܠܐ ܕܥܘܠܡܬܐ، ܘܐܝܬܠܢ ܙܝܕܬܐ ܕܨܘܒܬܐ، ܨܘܒܬܟܠܬܐ ܐܩܢܘܡܝܬܐ، ܘܐܝܬܠܢ ܪܘܝܬܐ ܕܓܪܐ ܕܫܘܬܦܘܝܬ̈ܐ ܣܓܝ ܕܓܢܣܝܘܬܐ، ܥܒܪܗ ܠمؤسسات متعددة الجنسية. ܕܐܡܝܪܢ ܛܠܗ ܩܐ ܩܪܚ ܠܗ متعددة الجنسية، ܝܥܢܝ ܟܠ جنسية ܐܝܬ ܠܗ دولة، ܟܠ دولة ܐܝܬ ܠܗ ܫܡܐ معين. مثلا ܕܐܡܪܚ عراق وأردن وسوريا لنفرض، ܥܒܪܗ ܓܘ ܚܕ منظمة ܡܘܚܕܕܐ، ܐܘ ܬܠܬܐ ܐܪܒܥܐ دول أوروبية، ܬܠܬܐ دول، مثلا ܚܕ دولة من أمريكا، ܚܕ دولة من أوروبا، ܠܐ ܝܠܗ مشكلة. ܒܥܒܪܝ ܓܘ ܚܕ منظمة ܩܪܝ ܠܗ متعددة الجنسية، ܐܘ ܫܘܬܐܣ̈ܐ ܡܫܚܠܦ̈ܐ ܕܓܢܣܝܘܬܐ، متعددة الجنسية. بعدين ܫܩܠܢ ܐܕܫ̈ܐ ܕܥܘܠܡܬܐ ܐܩܢܘܡܝܬܐ، أنواع العولمة الاقتصادية ܐܡܝܪܢ، ܫܩܠܢ ܥܘܠܡܬܐ ܕܬܦܪܝܬܐ، ܕܝܗܘܐ ܒܗ ܬܪܝܢ ܨܘܒ̈ܐ، ܨܘܒܐ ܩܕܡܝܐ ܥܘܠܡܬܐ ܕܬܓܪܘܬܐ ܐܘܚܕܢܝܬܐ، ܘܫܘܪܬܚܐ ܢܘܟܪܝܐ، الاستثمار الخارجي ܕܐܡܪܚ ܠܗ، ܪܫܡܠܐ ܢܘܟܪܝܐ ܐܘ رأس المال الأجنبي. ܘܐܕܫܐ ܬܪܝܢܐ ܕܝܗܘܐ ܥܘܠܡܬܐ ܡܠܝܬܐ، ܥܘܠܡܬܐ ܡܠܝܬܐ، ܘܚܙܐ ܠܢ ܡܚܘܝܢ̈ܐ ܕܡܨܝܢ̈ܐ ܝܠܗ ܒܝܗܝ ܡܚܘܝܬܐ ܥܠ ܥܘܠܡܬܐ ܡܠܝܬܐ. ܗܪ ܗܕܟ ܡܛܐ ܠܢ ܐܘܪܓܢܝܘܬܐ ܕܥܘܠܡܬܐ، ܘܫܩܠܢ ܡܐ ܝܠܗ ܛܟܣ̈ܐ ܪ̈ܫܝܐ ܕܚܒܫܐ ܥܠܝܗܝ ܥܘܠܡܬܐ ܐܩܢܘܡܝܬܐ، ܘܚܙܐ ܠܢ ܝܗܘܐ ܬܠܬܐ ܛܟܣ̈ܐ، ܟܣܦܝܐ ܐܘܚܕܢܝܐ ܘܡܠܝܐ ܐܘܚܕܢܝܐ ܘܬܓܪܬܢܝܐ ܐܘܚܕܢܝܐ ܐܘ ܬܒܝܠܝܐ. ܘܚܙܐ ܠܢ ܐܢܐ ܛܟܣ̈ܐ ܟܠ ܚܕ ܚܕ ܥܒܕ ܠܗ ܕܝܠܝܬܐ. ܐܘܚܕܢܝܐ ܐܝܬ ܠܗ علاقة ܒܣܝܣܘܬܐ، ܨܢܕܘܩܐ ܕܟܣܦܐ ܐܘܚܕܢܝܐ ܐܝܬ ܠܗ علاقة ܒܡܕܒܪܬܐ ܕܣܝܣܘܬܐ ܟܣܦܝܬܐ ܡܢ ܫܡܐ ܕܝܗ، ܨܢܕܘܩܐ ܕܟܣܦܐ ܟܣܦܝܬܐ. ܒܢܟܐ ܐܘܚܕܢܝܐ ܐܝܬ ܠܗ علاقة ܒܡܕܒܪܢܘܬܐ ܕܣܝܣܬܐ ܡܠܝܬܐ. ܘܒܢܟܐ، ܡܛܟܣܬܐ ܕܬܓܪܘܬܐ ܐܘܚܕܢܝܬܐ ܐܝܬ ܠܗ علاقة ܒܣܝܣܘܬܐ ܬܓܪܘܬܐ ܬܒܝܠܝܬܐ. ܝܠܘܦ̈ܢ ܥܙܝܙ̈ܐ، ܗܕܟܐ ܒܗܘܐ ܠܢ ܚܘܬܡܐ ܐܘ ܚܠܨܬܐ ܡܢ ܟܬܒܢ ܕܐܩܢܘܡܝܐ ܕܚܕ ܥܣܝܪܝܐ ܣܦܪܝܐ. ܘأكيد ܡܐܟ ܕܐܡܝܪܢ ܗܠ ܐܝܐ ܦܬܐ، ܗܠ ܚܠܨܬܐ ܕܦܬܐ ܕ112 ܝܠܗ نهاية الكورس الثاني ܕܐܡܪܚ ܠܗ ܫܘܠܡܐ ܕܦܨܘܠܐ ܬܪܝܢܐ. نهاية الكورس الثاني ܕܡܫܪܐ ܡܢ ܦܬܐ ܕ57، ܠܐ ܡܢܫܚ ܝܠܘܦ̈ܢ ܥܙܝܙ̈ܐ، الكورس الثاني ܡܫܪܐ ܡܢ ܦܣܘܩܐ ܚܡܝܫܝܐ. ܦܣܘܩܐ ܚܡܝܫܝܐ. ܝܥܢܝ ܐܝܬܠܢ ܚܡܝܫܝܐ ܘܫܬܝܬܝܐ ܘܫܒܝܥܝܐ، ܬܠܬܐ ܦܣܘܩ̈ܐ ܝܠܗ ܓܘ كورس الثاني. ܘܐܪܒܥܐ ܦܣܘܩ̈ܐ، ܦܣܘܩܐ ܩܕܡܝܐ ܘܬܪܝܢܐ ܘܬܠܝܬܝܐ ܘܪܒܝܥܝܐ، ܐܢܐ ܝܠܗ ܓܘ ܦܨܘܠܐ ܩܕܡܝܐ ܐܘ الكورس الثاني. ܦܣܘܩܐ ܚܡܝܫܝܐ ܘܫܬܝܬܝܐ ܘܫܒܝܥܝܐ، ܟܠܗ ܐܢܐ ܬܠܬܐ ܦܣܘܩ̈ܐ ܝܠܗ ܓܘ ܦܨܘܠܐ ܬܪܝܢܐ، الكورس الثاني. ܒܬܢܢ ܚܕܐ ܓܗܐ ܐܚܪܬܐ، ܡܫܪܝ ܡܢ 57، ܡܢ ܦܬܐ ܕ57 ܗܠ ܚܠܨܬܐ ܕܦܬܐ ܕ113. ܐܝܐ ܡܗܐ ܝܠܗ ܝܠܘܦ̈ܢ ܥܙܝܙ̈ܐ، ܝܠܗ ܦܨܘܠܐ ܬܪܝܢܐ، الكورس الثاني ܕܩܪܚ ܠܗ، الكورس الثاني ܦܨܘܠܐ ܬܪܝܢܐ، ܕܡܫܪܐ ܒܐܢܐ ܬܠܬܐ ܦܣܘܩ̈ܐ، ܚܡܝܫܝܐ ܘܫܬܝܬܝܐ ܘܫܒܝܥܝܐ. ܐܙܠ ܠܢ ܐܢܢܩܝܘܬܐ ܘܫܩܠ ܠܢ إن شاء الله ܡܪܝܐ ܡܢܬܐ ܫܩܠ ܠܢ ܝܘܬܪܢܐ ܡܢ ܐܗܐ ܡܢܕܝ، بالنسبة ܠܡܠܘܐܐ ܕܩܡ ܫܩܠܚ ܠܗ ܡܢ ܒܢܟ̈ܐ، ܓܘ ܒܢܟ̈ܐ ܘܐܕܫ̈ܐ ܕܒܢܟ̈ܐ، ܘܓܘܓ ܠܢ بعدين ܠܒܛܝܠܘܬܐ ܕܝܠܗ ܚܕ ܡܢ ܐܢܢܩܝܐ ܕܡܠܘܐܐ ܓܘ ܐܩܢܘܡܝܐ ܘܚܕ ܡܢ ܐܢܢܩܝܐ ܕܩܛܪܐ ܐܣܬܩܒܠ ܠܗ ܐܬܪܢ أيضا ܡܢ ܐܬܪ̈ܘܬܐ ܐܚܪ̈ܢܐ. ܐܬܪܢ أيضا ܝܠܗ ܚܕ ܡܢ دول ܕܐܡܪܚ ܠܗ تتأثر بالبطالة، ܕܐܝܬ ܠܗ ܡܥܒܕܢܘܬܐ ܓܘ ܒܛܝܠܘܬܐ ܕܐܡܪܚ ܠܗ، ܐܝܬ ܠܗ تأثير ܠܐܗܐ ܡܢܕܝ. أيضا ܫܩܠ ܠܢ بعدين ܥܘܠܡܬܐ، ܝܥܢܝ من أهم المواضيع ܓܘ ܦܨܘܠܐ ܬܪܝܢܐ ܝܗܘܐ موضوع ܕܐܡܪܚ ܠܗ البنوك، ܘܐܝܬ ܗܘܐ ܠܢ موضوع بنوك بفروعها، ܫܩܠ ܗܘܐ ܠܢ ܒܢܟ̈ܐ ܡܕܝܠܢܝ̈ܐ ܘܒܢܟ̈ܐ ܬܓܪ̈ܝܐ، ܒܢܟ̈ܐ ܬܓܪ̈ܝܐ ܘܒܢܟ̈ܐ ܩܢܛܪܘܢܝ̈ܐ ܘܒܢܟ̈ܐ ܡܕܝܠܢܝ̈ܐ، ܘܫܩܠ ܗܘܐ ܠܢ ܐܣܟܝܡܐ ܕܙܘܙ̈ܐ، ܘܫܩܠ ܗܘܐ ܠܢ بعدين ܕܐܡܪܚ، ܥܒܪ ܗܘܐ ܠܢ ܓܘ ܫܕܬܐ ܕܟܠ ܒܢܟܐ ܡܢܝܗܝ، ܫܩܠ ܠܢ ܗܘܝܡܢܐ ܘܐܕܫ̈ܐ ܕܝܗ ܠܦܘܬ ܟܠ ܚܕ ܡܢܝܗܝ، ܘܗܪ ܗܕܟ ܫܩܠ ܗܘܐ ܠܢ ܓܘ ܒܛܝܠܘܬܐ، ܓܘ ܦܣܘܩܐ ܫܬܝܬܝܐ ܕܝܘܡ ܚܘܝ ܒܣ ܒܛܝܠܘܬܐ، ܚܫܚܝܬ̈ܐ ܕܡܗܝܪܝ ܠܢ ܥܠ ܡܝܕܥܬܐ ܕܒܛܝܠܘܬܐ، ܘܗܪ ܗܕܟ ܫܩܠ ܗܘܐ ܠܢ ܡܨܥܕ ܒܛܝܠܘܬܐ ܕܝܠܗ ܐܢܢܩܝܐ، ܘܫܩܠ ܗܘܐ ܠܢ ܛܘܦܣܐ ܐܠܗ ܕܝܗ، ܘܫܩܠ ܗܘܐ ܠܢ ܩܢܘܢܐ ܐܠܗ ܕܝܗ ܕܝܠܗ ܡܢܝܢܐ ܕܒܛܝܠ̈ܐ ܡܘܦܠܚܐ ܠܗ ܥܠ ܟܘܢܫܐ ܕܚܝܠܐ ܦܠܘܚܝܐ ܥܦܝܦ ܐܡܐ، ܘܗܪ ܗܕܟ ܫܩܠ ܗܘܐ ܠܢ ܐܕܫ̈ܐ ܕܒܛܝܠܘܬܐ، ܕܩܡ ܩܣܡܚ ܗܘܐ ܠܗ ܬܪܝܢ ܐܕܫ̈ܐ ܐܣܝܐ ܘܦܥܘܬ، ܗܘܐ ܒܛܝܠܘܬܐ ܓܠܝܬܐ ܘܒܛܝܠܘܬܐ ܣܘܕܪܬܐ. ܒܛܝܠܘܬܐ ܓܠܝܬܐ ܝܗܘܐ ܒܛܝܠܘܬܐ ܩܛܝܪܝܬܐ ܘܒܛܝܠܘܬܐ ܓܘܒܝܝܬܐ. ܒܛܝܠܘܬܐ ܩܛܝܪܝܬܐ ܚܒܫܒܐ ܡܢ ܚܝܟܬܢܝܬܐ ܘܗܝܟܠܝܬܐ ܘܕܘܪܬܢܝܬܐ ܘܐܩܡܝܬܐ. ܐܢܐ ܟܠܗ ܗܘܐ ܐܕܫ̈ܐ ܕܒܛܝܠܘܬܐ ܘܫܩܠ ܠܢ ܟܠ ܚܕ ܡܢܝܗܝ بالتفصيل، ܘܐܡܝܪܢ أكثر ܚܕ ܐܣܝܕܐ ܓܘ دول ܢܡܝܐ ܘܚܕ ܡܢܝܗܝ ܐܬܪܢ عراق ܝܠܗ ܒܛܝܠܘܬܐ ܣܘܕܪܝܬܐ ܐܘ ܡܩܢܥܬܐ. ܩܪܚ ܠܗ البطالة المقنعة، ܒܛܝܠܘܬܐ ܣܘܕܪܝܬܐ ܐܘ ܡܩܢܥܬܐ. ܘܐܙܠ ܠܢ ܓܘ ܛܘܦܣܐ ܕܡܨܥܕ ܒܛܝܠܘܬܐ ܝܠܘܦ̈ܐ ܠܐ ܡܢܫܚ ܠܗ، ܗܘ ܕرياضيات ܐܝܒܗ ܡܢܝܘܬܐ ܕܐܝܬ ܗܘܐ ܠܢ ܡܢܝܢܐ ܕܒܛܝܠ̈ܐ ܡܢ ܦܘܠܚܢܐ ܘܡܢܝܢܐ ܕܚܝܠܐ ܦܠܘܚܝܐ، ܘدائما أرقام ܡܢܬܒܚ ܐܠܝܗܝ ܕܡܬܒܚ ܠܗ ܠܢ ܐܝܐ ܡܢܝܘܬܐ، لازم ܡܬܒܚ دائما ܒܛܝܠ̈ܐ ܐܠܠ، ܚܝܠܐ ܦܠܘܚܝܐ ܐܠܬܚܬ. ܘܐܡܝܪܢ دائما ܐܠܠ ܝܗܘܐ ܒܘܫ ܒܨܘܪܐ ܡܢ ܐܠܬܚܬ. ܡܢܝܢܐ ܥܠܝܐ ܝܗܘܐ ܒܘܫ ܒܨܘܪܐ ܡܢ ܡܢܝܢܐ ܬܚܬܝܐ ܕܐܡܪܚ ܠܗ. ܘدائما ܠܐ ܡܢܫܚ ܐܝܬܠܢ ܥܦܝܦ ܓܘ 100، ضرب بالمية ܕܐܡܪܚ ܠܗ، ܬܬܦܠܛܐ ܦܚܡܘܬܐ ܐܡܝܬܐ. ܡܢ ܐܡܪܚ معدل ܗܪ ܐܡܝܪܢ ܡܨܥܐ، ܝܥܢܝ ܐܝܬܠܢ ܦܚܡܘܬܐ ܐܡܝܬܐ ܐܘ نسبة مئوية لازم ܡܦܠܚܚ ܠܗ ܓܘ ܐܗܐ ܡܢܕܝ. ܩܪܚ ܠܗ ܦܚܡܘܬܐ ܐܡܝܬܐ ܐܘ النسبة المئوية. ܦܗܪ ܗܕܟ ܫܩܠ ܠܢ ܡܨܥܕ ܒܛܝܠܘܬܐ، ܫܩܠ ܠܢ ܬܒܪܐ ܕܝܗ ܕܝܠܗ ܡܢܝܢܐ ܕܒܛܝܠ̈ܐ ܡܢ ܦܘܠܚܢܐ ܘܡܢܝܢܐ ܕܚܝܠܐ ܦܠܘܚܐ ܥܦܝܦ 100، ܘܫܩܠ ܠܢ ܒܬܪ ܕܗܝܓܗ ܥܘܠܡܬܐ، ܘܐܙܠ ܠܢ ܐܢܢܩܝܘܬܐ ܕܝܗ، ܘܐܙܠ ܠܢ ܒܪܝܬܐ ܬܫܥܝܬܢܝܬܐ ܠܥܘܠܡܬܐ، ܘܗܪ ܗܕܟ ܒܡܛܚ ܠܚܘܬܡܐ ܕܦܨܘܠܐ ܕܐܡܪܚ ܠܗ ܦܨܘܠܐ ܬܪܝܢܐ، ܠܡܠܘܐܐ ܕܐܩܢܘܡܝܐ ܚܕ ܥܣܝܪܝܐ ܣܦܪܝܐ، ܘإن شاء الله ܡܡܛܚ ܠܗ ܐܠܘܟܘܢ ܡܠܘܐܐ ܡܐܟ ܕܒܥܘܬܘܢ ܐܚܬܘܢ، ܘܛܠܒܚ ܡܢܬܝܬܐ ܘܢܨܝܚܘܬܐ ܛܐ ܟܠ ܚܕ ܝܠܘܦܐ ܕܝܠܗ ܡܫܡܘܥܐ ܐܠܢ، ܘܗܘܝܬܘܢ ܡܢܬܝܢ̈ܐ دائما، وبالتوفيق إن شاء الله.